ລູກວ່າມື້ນີ້ວັນຢຸດ ພາຫຼານໆໄປຢາມຍ່າ ຍາຍໄລໄປນຳບໍ່ ວ່າຊັ້ນ. ລູກເຂີຍຊວນແບບນີ້ ປ້າໄລກໍບໍ່ລໍຊ້າ ຟ້າວໄປອາບນ້ຳ ແລ້ວກໍໄປໃຊ້ສິດ ຂຶ້ນລົດເລີຍພີ່ນ້ອງ. ແຕ່ວ່າຂ້ອຍມາເຫຼືອຕົນສະໃພ້ນ້ອຍແທ້ພີ່ນ້ອງເອີຍ ວິນລົດໄປບໍ່ເຖິງໃດ ໄດ້ຈອດລົດໃຫ້ລົງອວກ. ສະໃພ້ນ້ອຍເຮັດພາລະກິດເສັດລຽບຮ້ອຍແລ້ວ ຮູ້ຕົວດີພີ່ນ້ອງ ຍ່າງໄປນັ່ງຂ້າງຫຼັງເລີຍ. ກ່ອນເຮົາຊິຮອດບ້ານຍ່າ ເຮົາກໍຊື້ເຂົ້າຊື້ຂອງຕິດໄມ້ຕິດມືໄປຝາກເພິ່ນນຳຄ່ະພີ່ນ້ອງ. ໄດ້ຍິນວ່າດອງມັກກິນຂະໜົມຈີນຄັກ ກໍເລີຍຊື້ມານຳຄ່ະພີ່ນ້ອງ ພ້ອມນ້ຳຢາ. ມາຮອດແລ້ວ ດອງກໍຕັກກິນເລີຍ ສະດວກສະບາຍງ່າຍດີຄ່ະພີ່ນ້ອງ. ທຸກມື້ນີ້ສະໄໝໃໝ່ແລ້ວ ໄປຫາກັນ ເຮົາບໍ່ຕ້ອງໄປງົມໄປຟາຍເຮັດເນາະ ໄປຮອດແລ້ວກໍໄດ້ກິນເລີຍແບບນີ້ ສະດວກທັງເຮົາ ສະບາຍທັງເພິ່ນ. ແລ້ວກໍບໍ່ມີແຕ່ຂະໜົມເສັ້ນມາຝາກພີ່ນ້ອງ ແຕງໂມ ເຂົ້າໂພດ ຫຼາຍຢ່າງຫຼາຍແນວ. ພໍດີພີ່ສາວແມ່ດອງເພິ່ນກໍມາຢາມນ້ອງສາວເພິ່ນ ມາແຕ່ຕ່າງຈັງຫວັດຄືກັນພີ່ນ້ອງ ກໍເລີຍໂຊກດີໄດ້ເຈີກັນຫຼາຍຄົນເລີຍ. ມາຮອດກໍຊ່ວງທ່ຽງພໍດີພີ່ນ້ອງ ເຮົາໄດ້ຫຍັງມາເຮົາກໍເຂັນລົງມາສູ່ກັນກິນ. ສ່ວນໄດມອນກັບພໍ່ກໍໄປຮ້ານຄ້າ ໄປຊື້ຕຳບັກຫຸ່ງ ຫຼືຕຳມົ້ວ ຕຳປາ ອີ່ຫຍັງຂອງເຂົາລະພີ່ນ້ອງ ມາຊຸມກັນກິນຕອນທ່ຽງໆ ເຂົາວ່າມັນແຊບ. ຊື້ມາແລ້ວຫາຜູ້ຊິກິນນຳກໍບໍ່ມີພີ່ນ້ອງເອີຍ. ສະຫຼຸບແລ້ວກໍໄດ້ກິນສາມຄົນ ພໍ່ ລູກ ກັບຫຼານ. ປ້າໄລກໍບໍ່ກິນຄືກັນ ເພາະວ່າຫຼຽວເບິ່ງສີແລ້ວມັນແດງຄັກໂພດພີ່ນ້ອງ ຢ້ານເຈົ້າຂອງເຈັບທ້ອງ. ມາກໍມາແບບຟ້າວໆ ຄ່ະພີ່ນ້ອງ ມື້ນີ້ກໍຊິຟ້າວກິນຟ້າວຄຸຍກັນ ແລ້ວກໍຊິຟ້າວກັບ. ສ່ວນແມ່ດອງເພິ່ນກໍບໍ່ຢູ່ບ້ານດອກພີ່ນ້ອງ ເພິ່ນມີໜ້າທີ່ຢູ່ໝ່ອງເລືອກຕັ້ງ ກໍທ່ຽວໄປທ່ຽວມາຢູ່. ສ່ວນປ້າໄລກໍຄິດນຳງົວຢູ່ຄືກັນ ເພາະວ່າບໍ່ມີຜູ້ຢູ່ບ້ານເນາະ ລຸງລາວກໍບໍ່ຢູ່ເຮືອນຄືກັນ. ກິນເຂົ້າອີ່ມແລ້ວ ສ່ວນໄດມອນກັບພໍ່ກໍໄປຫາຕົກເບັດ. ປ້າໄລກໍຍ່າງເລາະຄືເກົ່າລະພີ່ນ້ອງ ວ່າແຕ່ມາບ້ານດອງຍາມໃດ ປ້າໄລຊິຍ່າງອ້ອມເຮືອນອ້ອມຊານເພິ່ນ. ອັນນີ້ປ້າໄລກໍມາຊົມທຸລະກິດຂອງດອງເນາະພີ່ນ້ອງ ທີ່ໄປເບິ່ງຖ້ຽວກ່ອນ ທີ່ຖ່າຍລົງຖ້ຽວກ່ອນ ເພິ່ນຂາຍອອກເບິດແລ້ວ. ອັນນີ້ຄືຊຸດໃໝ່ຂອງເພິ່ນຄ່ະພີ່ນ້ອງ ເພິ່ນເພາະລູກເອງລ້ຽງເອງ ເພິ່ນມີໂຮງສີເນາະພີ່ນ້ອງ. ໝູເພິ່ນມີແຕ່ໂຕອ້ວນໆ. ປ້າໄລຈັກເປັນຈັ່ງໃດພີ່ນ້ອງ ເວລາໄປຫັ້ນມານີ້ ຂ້ອຍມັກເບິ່ງມັກເລາະ ມັກສັງເກດສັງກາ ບາງເທື່ອຂ້ອຍກໍໄດ້ຄວາມຮູ້ກັບມາບ້ານພ້ອມ. ແລ້ວປ້າໄລກໍມັກຟັງຄົນເວົ້າ ເຮັດສິ່ງໃດທຳສິ່ງໃດຍ່ອມມີເທັກນິກ ແລະ ເຄັດລັບເດ້ພີ່ນ້ອງ. ແມ້ແຕ່ລ້ຽງໝູນີ້ ເຮັດຈັ່ງໃດໝູເຮົາຈັ່ງຊິໃຫຍ່ເລັວໂຕເລັວ. ຍິ່ງຜູ້ໃດເພິ່ນທຸກເພິ່ນຍາກ ເພິ່ນໄປລ່ຳໄປລວຍ ເພິ່ນປະສົບຄວາມສຳເລັດໃນຊີວິດເນາະພີ່ນ້ອງ ຂ້ອຍຍິ່ງມັກຟັງ ເພາະວ່າຂ້ອຍຢາກລວຍຄືເພິ່ນ. ການທີ່ເຮົາຊິລຽນແບບຜູ້ອື່ນ ຖ້າລຽນແບບແລ້ວດີ ຖ້າລຽນແບບແລ້ວລວຍ ກໍເປັນຕາລຽນແບບຢູ່ຄ່ະ. ປ້າໄລລືມບອກໄປວ່າ ບ້ານດອງຢູ່ທາງນີ້ກັບບ້ານຢູ່ໜ້າວັດຄືກັນຄ່ະ. ປ້າໄລກໍສະອອນບັກພ້າວເພິ່ນພີ່ນ້ອງ ເຕັມຕົ້ນຢູ່ ມາຍາມໃດກໍເອົາໄປກິນຍາມນັ້ນລະ. ແຕ່ວ່າກໍຫຼາຍຄືເກົ່າ ແນວມັນບໍ່ແມ່ນຕົ້ນດຽວເນາະຄ່ະ ຫົກຕົ້ນເຈັດຕົ້ນພຸ້ນ. ປ້າໄລຊິພາມາເບິ່ງອັນນີ້ພີ່ນ້ອງ ເພິ່ນຖົມທີ່ໄວ້ຖ້ານ້ອງຊາຍເພິ່ນມາປູກບ້ານ. ປາດ ມາສູງຄັກສູງແນ່ແທ້ ຖົມຈັ່ງໃດຄືຖົມຄັກຖົມແນ່. ຂ້ອຍວ່າແມ່ນຄູອ່າງບ້ານຂ້ອຍ. ພາມາທາງນີ້ບໍ່ແມ່ນຫຍັງເດ້ ຈຳໄດ້ວ່າມີບັກຂາມຫວານຕົ້ນໜຶ່ງຫວານໆ ຊິພາໄປເບິ່ງ ຊິພາໄປເກັບເມຍກິນ. ແດດກໍບໍ່ແດດ ມື້ນີ້ຂ້ອຍຍ່າງມານີ້ພີ່ນ້ອງ ເຫື່ອເຕັມໜ້າຂ້ອຍເລີຍ ມັນເອົ້າ. ຕື່ນເຊົ້າມາດີໃຈເບິດ ເຫັນຟ້າຄຶ້ມໆ ເປັນຄືຝົນຊິຕົກນີ້ລະ ແຕ່ວ່າກໍບໍ່ຕົກ. ບັດມາເບິ່ງຢູ່ໃນເຟສ ໝູ່ຖ່າຍລົງຝົນບາງໝ່ອງຕົກບັກແຮງ. ນີ້ລະພີ່ນ້ອງ ຕົ້ນບັກຂາມຕົ້ນນີ້ລະ ຫວານໆ. ເບິ່ງບັກພ້າວຕົ້ນນີ້ກັບບັກດົກນີ້ ຂ້ອຍບໍ່ກ້າວ່າຂ້ອຍຢາກໄດ້ພີ່ນ້ອງ. ຄັນຂ້ອຍວ່າເອີ່ຍປາກວ່າຢາກໄດ້ນີ້ ພໍ່ດອງລາວຊິຟ້າວຕ່ອຍໃສ່ລົດໃຫ້. ຂ້ອຍເກງໃຈລາວ. ຫາເກັບເອົາໝາກຫຼົ່ນໄດ້ແຄ່ນີ້ລະຄ່ະພີ່ນ້ອງ ບັກຂາມຫວານ.